ສະບາຍດີພໍ່ແມ່ພີ່ນ້ອງ ສະຫວັດດີທ່ານຜູ້ຊົມທຸກໆທ່ານ. ພໍ້ກັບເຂີຍຫຼ້າຄືເກົ່າພໍ່ແມ່ພີ່ນ້ອງ ພໍ້ກັນໃນວັນທີ 28 ເດືອນທັນວາ 2025 ພີ່ນ້ອງ. ຍາມຄ່ຳໆ ຕາເວັນຕົກດິນເລີຍ ນ້ອງໂຕໂນ່ຄົນຂະຫຍັນເຮົາກະເຂົ້າສວນຫົດຜັກຫອມ ຫົດສວນຄືເກົ່າເນາະ ຜັກຫອມຜັກບົ່ວ ສະບາຍດີປ້າລຸງ. ເຂົ້າສວນຄືເກົ່າ ມື້ນີ້ກໍໄດ້ ຕາເວັນກໍຕົກແລ້ວ ອາກາດກໍເລີ່ມເຢັນ ຕອນເຊົ້າເຢັນ ຕອນສວາຍຮ້ອນ ຕອນຄ່ຳເຢັນ. ເຂົ້າສວນຫົດຜັກຄືເກົ່າ ຢູ່ກັບທຳມະຊາດພີ່ນ້ອງ ຢູ່ກັບໄຮ່ກັບສວນ ຊາວໄຮ່ຊາວສວນ ຊາວໄຮ່ຊາວນາ. ຕົວນີ້ມັນບໍ່ມີນ້ຳບໍ່ເຮີ້ຍ? ຝາກກົດໄລ ກົດແຊ ກົດຕິດຕາມເປັນກຳລັງໃຈໃຫ້ແດ່ເດີ ພໍ່ແມ່ພີ່ນ້ອງ. ເຫຼືອຜູ້ດຽວຕອນນີ້ ແມ່ໃຫຍ່ກັບຜົວເພິ່ນກໍຍັງບໍ່ທັນມາ. ອັນນີ້ຊິເປັນຜັກຊີລາວ ອັນນັ້ນຊິເປັນຜັກສ້ຽນກັບຜັກອີ່ຕູ. ນີ້ແຫຼະພີ່ນ້ອງເອີຍ ບ້ານເຮົາ. ຢາກຫຍັງກໍປູກກິນເອງເນາະ ກຳລັງຊິມີໝົດທຸກຢ່າງເລີຍ ຍັງເຫຼືອແຕ່ໝາກຂາມ ຍັງບໍ່ໄດ້ເອົາມາປູກ ແຕ່ໝາກຂາມຫວານ ແຕ່ຊຸມນັ້ນເພິ່ນຈະເປັນກະເຫິງເຕີບ ເອົາແບບທີ່ໄດ້ກິນງ່າຍໆກັນນີ້ແຫຼະ ໝາກຖົ່ວ ໝາກແຕງ ເຂົ້າໂພດ ມັນ ໝາກອຶ ພວກຫອມ ໝາກເລັ່ນເນາະ ໝາກພິກ ໝາກຖົ່ວດິນ ໝາກແຕງ ໝາກອັນນີ້ແຫຼະ ປະມານແຖວນີ້ແຫຼະພີ່ນ້ອງ ໄດ້ກິນໄວ. ຄັນຊຸມໝາກເງາະ ລຳໄຍ ໝາກສີດາ ໝາກກະທັນ ໝາກກ້ວຍ ໝາກພ້າວ ກະປູກ ແຕ່ວ່າອັນນັ້ນຊິໃຊ້ເວລາແດ່ເນາະ. ເປັນແນວໃດດຽວນີ້ນະ? ພະລາດເກີບອີກ ໂອ້ຍເນາະ. ໝາກອຶນີ້ກໍ ໂອ້ຍ ບໍ່ງາມແຕ່ຂຸມນີ້ເນາະ. ຂຸມນີ້ເປັນຫຍັງ ມັນຍັງບໍ່ທັນຂຶ້ນບໍ່? ຂຸມອື່ນນະເບິ່ງນີ້ ມັນຫຼາຍຕະກີ້ ຫຍັງ? ນ້ຳຖ້ວມມັນຫຼາຍ. ແຕ່ວ່າມັນຂຶ້ນນີ້ກໍຊິງາມຄືກັນນີ້ ແຕ່ມັນຊິນຳຫຼັງໝູ່ ມັນຮ້ອງກໍຂຶ້ນ. ຊຸມນີ້ນະ ໂອ້ຍ ຊຸມນີ້ນ້ຳບໍ່ໄດ້ຖ້ວມຢູ່. ຊຸມນີ້ນະງາມມະລິອະລໍ ເຄືອກໍບັກໃຫຍ່. ສາວນ້ອຍກໍເປັນໝາກແລ້ວນີ້ ເຕັມແລ້ວບັດນີ້ ເຄືອເລີ່ມຂະຫຍາຍອອກເລີຍ. ຫ້ອງຂຸມໜຶ່ງນະມີຢູ່ສາມສີ່ຕົ້ນ ມັນກໍຊິເຕັມແລ້ວບາດນີ້. ອັນລະບົວລະບົວເລີຍ ເພາະວ່າມັນຕົ້ນໄມ້ ອັນນີ້ມັນຕົ້ນໃຫຍ່ເນາະ ເຄືອໃຫຍ່ມັນກໍຕ້ອງກິນນ້ຳຫຼາຍ. ມັນເລີ່ມເປັນດອກເລີຍເດ້ພີ່ນ້ອງ ມັນເລີ່ມເປັນອັນພາງມັນເລີຍນະ ເຫັນບໍ່? ທາງພື້ນນະ ເລີ່ມເປັນດອກເລີຍ. ກຳລັງນະ ເປັນດອກເປັນດອກເລີຍ. ຈັກໜ້ອຍກໍເປັນໝາກນີ້ ງາມອີ່ຫຼີ. ຜູ້ໄດ້ກິນກ່ອນໝູ່ກໍຊິເປັນໝາກແຕງ ເພາະວ່ານ້ອງໂຕໂນ່ກິນແລ້ວ. ໝາກແຕງນະມັນໃຫຍ່ ມັນພໍດີກິນແຫຼະໝາກແຕງນະ. ມື້ນີ້ຫົດບໍ່ໄດ້ຫຼາຍເນາະ ວານນີ້ຫົດຫຼາຍແດ່ ຫົດນຳກັນສາມຄົນວານນີ້ ມີນ້ອງໂຕໂນ່ ເຂີຍຫຼ້າ ແລ້ວກໍນ້ອງມິນນີ້ ສີ່ເນາະ ນ້ອງກອນ. ມື້ນີ້ຫົດບໍ່ໄດ້ຫຼາຍຢ່າງ ກໍເລີຍນ້ອງໂຕໂນ່ຫົດຜູ້ດຽວ. ໂຕພຸ້ນ ໂຕໃດໃກ້ດຽວນີ້ ໂຕນັ້ນກັບໂຕນີ້ ໂຕນີ້ໃກ້ກວ່າບໍ່ຈັກ ໂຕນີ້ກໍບໍ່ມີນ້ຳບໍ່? ໂອ້ໂຫ ນັ້ນແຫຼະ ບໍ່ເປີດໃສ່ໄວ້ ມັນແຫ້ງ ມັນບໍ່ພໍເດ້ນີ້ ນ້ຳໂຕນີ້. ໂຕພຸ້ນນະເຕັມບໍ່ ໂຕພຸ້ນ? ພຸ່ມໂຕໃດກໍງາມໆ ພີ່ນ້ອງ ມີແຕ່ພຸ່ມງາມໆ ມີແຕ່ພຸ່ມໃຫຍ່ໆ. ເອົາເລີຍ. ອັນນີ້ຊິເປັນມັນພີ່ນ້ອງ. ໂອ້ ຊິຂຶ້ນສູງລະ ໝາກແຕງເຮົາ. ໝາກມັນນະເຕັມຢູ່ແຖວພື້ນນະ ດົກໆ ໝາກມັນ ຍຳຍ່າງຢູ່ແຖວພື້ນມັນ ງາມມາເລີຍລໍ ໃຫຍ່ພ້ອມເດ້ ບໍ່ແມ່ນຊິນ້ອຍນີ້. ໂອ້ ຢ້ານຢຽບເຄືອມັນນະ ເຫັນບໍ່ພີ່ນ້ອງ ໂຕນະ ບັກໃຫຍ່ໆເລີຍ. ນີ້ ກິນໄດ້ລະຊ່ຳນະ ໃຫຍ່ເລີຍ. ອັນນີ້ກໍເລີ່ມໃຫຍ່ຂຶ້ນ ໃຫຍ່ຂຶ້ນ ຈັກໜ່ອຍກໍເປັນຜັກແລ້ວບາດນີ້. ຊຸມນີ້ກຳລັງຂຽວ. ໝາກພິກກໍກຳລັງງາມ ແຕ່ກິນໄປຫຼາຍເທື່ອແລ້ວ ແຕ່ວ່າບາດນີ້ກຳລັງຊ່ຳຊິເປັນໃໝ່ອີກ. ເຜັດຄັກຂະໜາດເລີຍອັນນີ້. ໝາກເປັນຜັກກໍພຽງກັນໃສ່ຫຼາຍລະບາດນີ້. ໝາກທີ່ບໍ່ໄດ້ປູກເປັນແບບທຳມະຊາດກໍມີເດ້ພີ່ນ້ອງ. ນີ້ເລີຍ ໝາກກະທັນ ກຳລັງເລີ່ມສຸກ. ນີ້ ດົກ ດົກ ດົກຄືເກົ່າ. ປີໃດກະດົກ ປີໃດກະດົກ. ເຕັມຕົ້ນ ກຳລັງຕຶງ ດົກເປັນດົກ ຫຼາຍເປັນຫຼາຍ ລາມໄປໝົດເລີຍ. ໄປຫາເອົາຄວາຍເອົາງົວເຂົ້າລັກກ່ອນພີ່ນ້ອງ ຄ່ຳແຮງແລ້ວ. ຄລິບນີ້ກໍຊິຂໍຈົບໄວ້ພຽງເທົ່ານີ້ກ່ອນເດີພໍ່ແມ່ພີ່ນ້ອງ. ຂອບບຸນຂອບຄຸນທຸກຄົນທີ່ຕິດຕາມຮັບຊົມ. ຝາກກົດໄລ ກົດແຊ ກົດຕິດຕາມເປັນກຳລັງໃຈໃຫ້ເຄີຍຫຼ້າເດີພີ່ນ້ອງເດີ. ພໍ້ກັນໃໝ່ຄລິບໜ້າ. ສະບາຍດີ.